ຫຍັງເດ້. ມາຮ້າຍກວ່ານິວເຄລຍນ້ອຍພຸ້ນແຫຼະ ຟາດລົງໄປຫັ້ນນະ ພີ່ນ້ອງ. ແຕ່ວ່າຄັນເຂົາຢາກເອົາວ່າເມືອງຫຼວງເຕຫະຣານຫັ້ນນະ ໃຫ້ເຫຼືອແຕ່ຊາກກໍໄດ້. B-52 ໂປຣຍເລີຍ 4 ຫຼັກກິໂລແມັດ ກ້ຽງອອດສອດ. ແຕ່ເຂົາບໍ່ທັນເຮັດ. ຖາມວ່າເຮັດໄດ້ບໍ່? ໄດ້ ແຕ່ຕາມຂັ້ນຕາມຕອນມັນ. ຝຣັ່ງວິໄຈກໍຜິດເບິດ, ຄົນໄທວິໄຈກໍຜິດເບິດ ພີ່ນ້ອງ. ຂ້າພະເຈົ້າຊິບອກໃຫ້, ຂ້າພະເຈົ້າໄປເບິ່ງນັກວິໄຈເພິ່ນສາມຄົນ, ວິໄຈໄປວິໄຈມາ ເພິ່ນບໍ່ຢາກເວົ້າແຮງຫຼາຍ ເພິ່ນວ່າອາຈານນັ້ນ, ເພາະລູກຂ້ອຍກໍຍັງຮຽນຢູ່ອາເມລິກາຢູ່. ອ້າວ ມຶງໄປຫຍັງບໍ່ສົ່ງໄປຮຽນໂຊວຽດພຸ້ນ ບັກຜີບ້າເຈົ້າຂອງ, ບໍ່ຢາກວ່າບັກອາຈານນັ້ນ. ໄປຮຽນຢູ່ຈີນພຸ້ນຕິ, ມຶງໄປຮຽນຫຍັງອາເມລິກາ? ສັ່ງອາເມລິກາ, ສັ່ງນ້ຳພະກິນຕອນ ພີ່ນ້ອງ. ເວົ້າໄປເວົ້າມາພັດ ລູກຂ້ອຍກໍຍັງຮຽນຢູ່ອາເມລິກາຢູ່, ຄັນຂ້ອຍຊິເວົ້າແຮງກໍໄດ້ ເພິ່ນວ່າ. ເຈົ້າຊິມາຮຽນຫຍັງອາເມລິກາ? ອາເມລິກາມັນໂງ່, ເຈົ້າມາຮຽນນຳມັນເຮັດຫຍັງ? ພຸ້ນ ໄປຮຽນນຳໂຊວຽດພຸ້ນ, ໄປຮຽນນຳຣັດເຊຍພຸ້ນ, ໄປຮຽນນຳຈີນພຸ້ນ, ມັນເກັ່ງຫຼາຍນະ, ເຈົ້າໄປຮຽນພຸ້ນ. ຫຼືວ່າໄປຮຽນນຳອີຣານພຸ້ນກໍໄດ້, ມັນເກັ່ງຫຼາຍເດ້. ຄັນມັນບໍ່ມີບ່ອນໄປ ກໍໃຫ້ໄປຮຽນນຳ ສປປ ລາວ ພຸ້ນ ອາມິໂກ. ສປປ ລາວ ກໍເກັ່ງເດ້. ຊະນະອາເມລິກາໄດ້ ສປປ ລາວ. ດັ່ງນັ້ນ ພວກອາຈານທັງຫຼາຍນະຄັບ ອາຈານທີ່ມະຫາໄລຕ່າງໆນະ ໄມ່ຕ້ອງມາຮຽນອາເມລິການະ ໄມ່ຕ້ອງສົ່ງລູກມາຮຽນທີ່ນີ້ ສົ່ງລູກໄປຮຽນທີ່ລາວ ເຂົາເອົາຊະນະອາເມລິກາໄດ້. ພວກທ່ານໄມ່ຢາກໄດ້ວິຊາພິເສດໄໝອະ? ຫຼັກສູດພິເສດນີ້ ເຂົາເອົາຊະນະອາເມລິກາໄດ້. ໄມ່ຕ້ອງມາຮຽນທີ່ຕ່າງປະເທດ ໄມ່ຕ້ອງມາຮຽນທີ່ອາເມລິກາ ໄມ່ຕ້ອງມາຮຽນທີ່ແຄນາດາ ໄມ່ຕ້ອງມາຮຽນທີ່ອັງກິດ. ໄປຮຽນທີ່ປະເທດຈີນ ໄປຮຽນທີ່ປະເທດຣັດເຊຍ ເຂົາເອົາຊະນະອາເມລິກາໄດ້. ຜົມໄມ່ໄດ້ເຍາະເຍີ້ຍນະນີ້ນະ. ແຕ່ທຳໄມພວກຄຸນມາຮຽນອາເມລິກາລະ? ພວກຄຸນຂີ້ດຽດນ້ຳແຕ່ກິນຕອນເຫຼີ? ໄມ່ໄດ້ນະ ມັນໜ້າອາຍນະເນຍ. ໄມ່ຈຳເປັນນະ. ຄຸນພູດນະ ເໝືອນກັບຄຸນນີ້ຕາທິບ ເໝືອນກັບຄຸນຮູ້ຈັກໝົດ. ອາຈານກໍອາຈານເຖາະຄັບ ຜົມນີ້ຢູ່ໃນອາເມລິກາ ໃນແຄນາດາ ຜົມຮູ້ກວ່າ ຜົມເຫັນກວ່າ ສຳຜັດກວ່າ. ພວກຄຸນຢູ່ປະເທດໄທ ຮູ້ອະໄລ? ກໍຮູ້ແຕ່ຂ່າວທີ່ເຂົາເປົ່າປິວໄປນັ້ນແຫຼະ ຂ່າວທີ່ມັນຫຼົ່ນອອກມານັ້ນແຫຼະ. ເກັບຄາບຂ່າວທີ່ມັນຫຼົ່ນອອກມາ ແລ້ວກໍພູດຕໍ່ ພູດຕໍ່ ພູດຕໍ່ ໃບ້ຕໍ່ ວິຈານຕໍ່ ວິຈານຕາມໃຈຕົວເອງ. ຖາມວ່າຈີນເທົາໃນປະເທດໄທນະ ຄຸນໄມ່ວິໄຈເຫຼີ? ໄມ່ກຽດເຫຼີ? ມັນນຳ ມັນຄາບປະໂຫຍດມາໃຫ້ເຫຼີ? ພວກອາຈານທັງຫຼາຍ ພວກປັນຍາຊົນທັງຫຼາຍ ພວກທ່ານເປັນອາຈານອະໄລ? ຖາມແດ່ ອາເມລິກາເຂົາຈະແຄເຈົ້າເຫຼີ? ເຂົາຈະແຄເຈົ້າເຫຼີ? ເຈົ້າຍັງມາແຄເຂົາມາຮຽນທີ່ອາເມລິການະ ສົ່ງລູກມາຮຽນອາເມລິກາ ມາຮຽນເອົາອະໄລ? ເຂົາມີຕຳລາອະໄລໃຫ້? ອາເມລິກາໄມ່ມີຕຳລາ. ອາເມລິກາເຂົາໄມ່ສະຫຼາດ. ຈີນສະຫຼາດກວ່າ ຣັດເຊຍສະຫຼາດກວ່າ ກໍສົ່ງໄປນູ້ນຊິ ສົ່ງໄປນູ້ນຊິ ໄມ່ຕ້ອງມາຮຽນທີ່ນີ້. ອາເມລິກາໄມ່ດີ ຮຽນໄປທຳໄມ? ດຽວລູກຕິດນິໄສໄມ່ດີນະ. ຂໍເຕືອນເອົາໄວ້. ພວກຄົນໄທທີ່ສະຫຼາດ ພວກຄົນຈີນທີ່ສະຫຼາດ ພວກເຈົ້ານາຍທີ່ສະຫຼາດ ໄມ່ຕ້ອງສົ່ງລູກມາຮຽນທີ່ອາເມລິກາ ດຽວຈະຕິດນິໄສໄມ່ດີ. ສົ່ງໄປຮຽນທີ່ໂຊວຽດ ສົ່ງໄປຮຽນທີ່ຣັດເຊຍ ສົ່ງໄປຮຽນທີ່ຈີນ. ໂອ້ ຈີນເກັ່ງກວ່າ ທີ່ໄຫນເກັ່ງກວ່າ ໄປເລີຍ. AI ທີ່ຈີນກໍເກັ່ງ DeepSeek ມັນເກັ່ງ ໄປຊິ. ທຸກຢ່າງຈີນເກັ່ງ ໄປຮຽນຈີນດີກວ່າເນາະ. ໄມ່ຕ້ອງມາອາເມລິກາ ໄມ່ຕ້ອງມາແຄນາດາ. ຟັງຄັກໆ ດຽວຊິເຈຍລະໄນໃຫ້ຟັງອີກຕື່ມ. ອັນນີ້ຈະແມ່ນຂ່າວແທ້ຂ່າວຈິງ. ຂ້າພະເຈົ້າຟັງຂ່າວທັງເວັນທັງຄືນ ຫາຍໃຈເຂົ້າກໍຟັງ ຫາຍໃຈອອກກໍຟັງ ແຕ່ຂ້າພະເຈົ້າບໍ່ໄດ້ເວົ້າໝົດ. ຂ້າພະເຈົ້າວິໄຈພວກທ່ານເລິກແລ້ວວ່າ ອາເມລິກາເຂົາບໍ່ເຮັດຕຸ້ມບາດດຽວ ເປັນສາມເຟສ ສີ່ເຟສ, ເຟສໜຶ່ງຕ້ອງແບບນີ້ ເຟສທີສອງແບບນີ້ ເຟສທີສາມແບບນີ້. ມະຫາອຳນາດອາເມລິການີ້ ຖ້າຈະເອົາເຈົ້າລຽບ ເຂົາກໍເຮັດໄດ້ ເຂົາເຮັດໄດ້. ແຕ່ຄັນເຂົາເຮັດແບບນັ້ນ ໂລກຈະປະນາມເຂົາ. ເຂົາກໍຄ່ອຍໆເຈລະຈາໄປນຳ ເວົ້າໄປນຳ ລູບໄປນຳ ເປີດປະຕູໄປນຳ ເປີດປະຕູດ່ຽວໄປນຳ ຖ້າເປັນໄປໄດ້ກໍຢຸດ. ຖ້າເຈົ້າຕັດສິນໃຈປິດດ່ຽວຫຍັງກໍບໍ່ເອົາ ບໍ່ເອົາຫຍັງຈັກຢ່າງ. ເຫັນແລ້ວໄໝ ຊາດຳ ຮູເຊັນ? ຊາດຳ ຮູເຊັນ ເຂົາໃຊ້ເວລາຈັກປີໃນການດ່ຽວກັນ ໃນການເຈລະຈາກັນ? ເຈລະຈາວ່າຢຸດສາ ຊາດຳ ຢຸດສາທີ່ເອົາໂປຣແກຣມນິວເຄລຍໄປໄວ້ອີຣານຫັ້ນນະ. ແມ່ນ ຮູເຊັນເອົານິວເຄລຍໄປໄວ້ອີຣານ ແລ້ວກໍໄປຊອກຫາ ມັນຊິມີບໍ່? ບໍ່ມີ. ຍົນກໍເອົາໄປ ນິວເຄລຍກໍເອົາໄປ ຕຳລາກໍເອົາໄປ ທຸກຢ່າງກໍເອົາໄປ ມ້າງຖິ້ມໝົດແລ້ວ ບໍ່ເຫັນ. ໄປກວດກໍບໍ່ເຫັນ. ຝຣັ່ງເຊື່ອງໃຫ້ອີກພຸ້ນນະ. ຝຣັ່ງໄດ້ເຊື່ອງໃຫ້ເດ້ ເພື່ອຊິເອົາຊະນະອາເມລິກາ. ອາເມລິກາກໍເຈັບໃຈກັບຝຣັ່ງຢູ່ນັ້ນແຫຼະ ເຈັບໃຈກັບຝຣັ່ງ. ມຶງເດີເນລະຄຸນເດີ ບັກຝຣັ່ງແຊ່ນີ້ນະ ມຶງເນລະຄຸນເດີ ສົງຄາມໂລກຄັ້ງທີສອງ ກູຊ່ວຍມຶງ ມຶງລືມກູເລີຍເດີ. ອາເມລິກາເຂົາເຈັບໃດ ເຂົາເຈັບໃດ. ຍາມໃດທີ່ອາເມລິກາໄປເມືອງຝຣັ່ງເສດນະ ໄປເບິ່ງນອກມັງດີ ໄປເບິ່ງຂຸມທະຫານອາເມລິກາຕາຍເປັນໝື່ນເປັນແສນກອງຢູ່ນັ້ນນະ ຫຼັກເສົາຄົນຕາຍລຽນເປັນໝື່ນເປັນແສນ. 50 ປີຕໍ່ມາ ຝຣັ່ງມານັ່ງວິຈານດ່າອາເມລິກາຢູ່ແປ້ງໆຢູ່ນະ. ມັນເປັນຄວາມສຸກເຫຼືອເນຍ? ມັນບໍ່ແມ່ນຄວາມສຸກໃດ. ເຂົາຮ້ອງວ່າເນລະຄຸນ. ເຈົ້າຊິເວົ້າແນວໃດກໍຢ່າ ແມ່ນເນລະຄຸນ. ອາເມລິກາເຂົາເປັນໝື່ນເປັນແສນໄປຕາຍເພື່ອເຈົ້ານະ ເພື່ອປົດປ່ອຍປະເທດເຈົ້ານະ. ອາເມລິກາເຂົາບໍ່ໄດ້ຖືກຕີ ແຕ່ເຂົາໄປຊ່ອຍເຈົ້ານະ ເຈົ້າຂໍຮ້ອງຄວາມຊ່ວຍເຫຼືອມານະ. ເຫັນບໍ່ລະ? ແມ່ນໃຜລະ? ແມ່ນຊາກ ເດີ ໂກນ ມາຂໍ. ແມ່ນໃຜລະ? ແມ່ນວິນສຕັນ ເຊີຊິວ ມາຂໍ ແມ່ນບໍ່ລະ? ອັງກິດ ຝຣັ່ງ ນົບມືເປັນຫອນ ນົບໃຫ້ອາເມລິກາໄປຊ່ອຍ. ບາດອາເມລິກາໄປຕາຍຊ່ອຍໄດ້ລຽບຮ້ອຍແລ້ວ ປົດປ່ອຍລຽບຮ້ອຍແລ້ວ ພັດຢາກທຳລາຍເຂົາ ຢາກຫັກຫຼັງເຂົາ ຢາກແຂ່ງເຂົາອີກ. ເຈົ້າບໍ່ແມ່ນຄູ່ແຂ່ງເຂົາ ເຈົ້າບໍ່ແມ່ນມວຍຄູ່ ກໍຊິມາຊົກກັບເຂົາໄດ້? ແມ່ນບໍ່ລະ? ເຂົາຮູ້ເບິດ ແຕ່ເຂົາເປັນປະເທດໃຫຍ່ ເຂົາຕ້ອງລະມັດລະວັງ. ເຂົາລະມັດລະວັງ. ດັ່ງນັ້ນເຂົາຈຶ່ງເອົາເຟສທີໜຶ່ງແມ່ນຫຍັງ, ເຟສທີສອງແມ່ນຫຍັງ, ເຟສທີສາມແມ່ນຫຍັງ, ຕີໄປນຳ, ເອົາກາຣອດໃຫ້ກິນນຳ, ເອົາ ຕີໄປນຳ ກາຣອດໃຫ້ກິນນຳ ແລກນຳ, ເອົາ ຊິເອົາເງິນໃຫ້, ເອົາ ຊິແກ້ໄຂຈັ່ງຊັ້ນ, ເອົາ ຊິແກ້ໄຂຈັ່ງຊີ້, ຕີໄປນຳ ຕໍ່ລອງໄປນຳ, ຟາດກະແຕ້ຫູໄປນຳ, ຕົບກະແຕ້ຫູ ປ້ຽງໆ ສອງຫູ, ເອົາແລ້ວບໍ່? ພໍແລ້ວບໍ່ບັກຫຼ້າ? ພໍແລ້ວບໍ່? ໂອ້ ຂອບໃຈຫຼາຍໆເດີນ້ອງຈັນທະວີ ຊາວດອນເນາະ. ໄດ້ກິນກາເຟອີກແລ້ວ, ປ້າກໍຊິໄປກິນກາເຟຕິມມອກເຕີນນຳກັນແຫຼະ ແຕ່ສະຕາບັກເດີ. ຂອບໃຈຫຼາຍໆເດີ ໃຫ້ນ້ອງຈັນທະວີຈົ່ງຢູ່ດີມີແຮງ ຢູ່ເຢັນເປັນສຸກເດີ, ໄດ້ໂຊກໄດ້ລາບເດີ ໄດ້ລ່ຳລວຍເດີນ້ອງເດີ, ໃຫ້ໄດ້ຮ້ອຍເທົ່າພັນເທົ່າເດີ, ຖືກຫວຍເລີຍເບີເດີນ້ອງເດີ. ຂອບໃຈຫຼາຍໆ. ຊ່ວງນີ້ຄືວ່າປາກົດບ່ອຍຂຶ້ນເນາະ. ຂອບໃຈທັງສອງຄົນນັ້ນແຫຼະ, ທັງອາມິໂກະ ແລະ ຈັນທະວີ ເປັນຂາປະຈຳ ແລະ ສະໜັບສະໜູນມາຕະຫຼອດເນາະ. ອ້າຍກໍຮູ້ບຸນຄຸນພວກເຈົ້າເດີ ໃນເລື່ອງນີ້ນະ. ລຸງນີ້ຮູ້ຈັກບຸນຄຸນພວກເຈົ້າເດີ ທີ່ໃຫ້ລາຍການຂອງເຮົານີ້ຢັ້ງຢືນເນາະ, ຢັ້ງຢືນມາ. ນັ້ນນະພີ່ນ້ອງ, ໃນເມື່ອເປັນເຊັ່ນນີ້ ອາເມລິກາໃຫ້ພະລັງງານນິວເຄລຍຊາອຸດີອາຣາເບຍຜູກມັດເຊັນສັນຍາກັນ ໃຫ້ເຈົ້າຖືກກັນຫອມແກ້ມຈອດໆກັນກັບອິດສະຣາແອນເດີ. ຫອມແກ້ມກັບອິດສະຣາແອນ, ອິດສະຣາແອນກັບຊາອຸດີອາຣາເບຍນີ້ ອັນນີ້ມັນກຸນແຈສຳຄັນ ແມ່ນຄີ ແມ່ນຄີສຳລັບຕາເວັນອອກກາງ. ອັນຮູຕອກ ຮູຕີ ບໍ່ ອິສບໍເລາະຫັ້ນນະ ຈົບແລ້ວ. ອິສບໍເລາະເຈັບແລ້ວ. ບາດນີ້ຮູຕີ ຮູຕີຕ້ອງການໃດບາດນີ້ ຮູຕີນີ້ ຊາອຸດີອາຣາເບຍຕ້ອງການຢຽບໃຫ້ລາບຄາບຢູ່ແລ້ວ, ຕ້ອງການຍຶດຢູ່ແລ້ວ. ຕ້ອງການເດ້. ໂອມານຫັ້ນໄປທາງນັ້ນແຫຼະ, ໄປທາງຕຸກີແຫຼະ, ໄປທາງຊາອຸດີອາຣາເບຍແຫຼະ, ໄປທາງອາເມລິກາແຫຼະ. ເຫຼືອແຕ່ເຢເມນ. ເຫຼືອແຕ່ເຢເມນ. ຖ້າເຢເມນນີ້ ຊາອຸດີອາຣາເບຍປົກປ້ອງເມືອງຫຼວງໄວ້ ພວກຮູຕີບໍ່ດີໃຈ ຈັ່ງເຮັດກັບໄປຫາອີຣານ ແລ້ວໄປເອົາອາວຸດມາຍິງໃສ່ປະເທດຊາອຸດີອາຣາເບຍ. ຊາອຸດີອາຣາເບຍບໍ່ມັກສົງຄາມປານໃດ, ເຮັດສົງຄາມກໍບໍ່ເກັ່ງ. ຊາອຸດີອາຣາເບຍນີ້ ແມ່ນມີອາວຸດຫຼາຍ, ຊື້ຈາກອາເມລິກາຫຼາຍ, ແຕ່ເຮັດສົງຄາມບໍ່ເກັ່ງ. ເພາະບໍ່ແມ່ນນັກລົບ ບໍ່ຢາກລົບ. ແຕ່ຄັນບໍ່ຢາກລົບນີ້ ເຂົາກໍຕ້ອງດີລກັບອາເມລິກາ. ດີລກັບອາເມລິກາແບບໃດ? ເຈົ້າເອົາໃຫ້ແດ່ ເດັດຫົວມັນໃຫ້ແດ່ ເດັດຫົວບັກຮູຕີນີ້ ເດັດຫົວບັກນາຍພົນມັນຫັ້ນ ເດັດຫົວບັກຕ່າງໆນັ້ນນະ. ນີ້ ດັ່ງນັ້ນໂຈນຮູຕີນີ້ຈະຖືກຈັດການແບບດຽວເຂົາຈັດການກັບເຮສໂບລາ. ເຂົາກໍໄປທຳສັນຍາກັນກັບລັດຖະບານເລບານອນ. ອິດສະຣາແອນກັບລັດຖະບານເລບານອນຈັບມືກັນແລ້ວປົດອາວຸດພວກເຮສໂບລາ. ອາເມລິກາຊ່ວຍເຫຼືອ. ຈົບໄປແລ້ວ ເລື່ອງນີ້ຕ້ອງຈົບແນ່ໆ. ຖ້າອາເມລິກາມາກ່ຽວຂ້ອງນັ້ນ ແກ້ແຄ້ນເລື່ອງທີ່ພວກເຮສໂບລາເອົາລະເບີດໄປວາງໃສ່ທະຫານອາເມລິກາຕາຍ 200 ຄົນຫັ້ນນະ ໃນປີ 1970 ປາຍນັ້ນ ອາເມລິກາຍັງຈຳບໍ່ລືມ. ດັ່ງນັ້ນ ປະທານາທິບໍດີເລບານອນມາອາເມລິກາ ຈັບມືກັນລຽບຮ້ອຍ ຈັດການກັບເຮສໂບລາ. Next ຕໍ່ໄປ ປະທານາທິບໍດີເຢເມນອາດຈະຈັບມືກັນກັບອິດສະຣາແອນ ແລະ ອາເມລິກາ ຈັດການກັບພວກຮູຕີ ຕັດຫົວ ເພາະວ່າຫົວມັນຂາດແລ້ວ ມັນຍັງມີພິດຢູ່. ດັ່ງນັ້ນຕັດເບິດ ຕັດທໍ່ນ້ຳລ້ຽງ ຕັດເງິນ ແລ້ວກໍລະເບີດຖະຫຼົ່ມລົງ B-52 ໂຮຍລົງໄປອີກຈັກລອບ ຮູຕີຈະເປັນແນວໃດລະ? ຮູຕີກໍເໝືອນເອົາປະຊາຊົນຈັບອາວຸດຊື່ໆ ບໍ່ໄດ້ຝຶກທະຫານມາຈາກໃສດອກ. ແມ່ນໄດ້ອາວຸດມາແລ້ວກໍຈັບປືນອາກາດ ຍໍ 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 ແບບດຽວກັບອີຣັກຫັ້ນແຫຼະ. ອີຣັກກໍ 5 ລ້ານຄົນ ຈັບປືນບັກພາສະໂລງຫັ້ນນະ. ແລ້ວເປັນແນວໃດລະ? ພວກພາສະໂລງໄປໃສເບິດລະ? ໄປໃສເໝິດ? ພວກຜ້າຂຽນຫົວໄປທາງໃດເບິດ? ມັນຢູ່ບໍ່ໄດ້. ອັນນີ້ຄືກັນ ເຂົາບໍ່ຢາກເຮັດກັບມັນດອກ ຮູຕີນີ້ນະ ແຕ່ມັນກວນ ມັນລັງຄວານຈົນໄດ້ ມັນຫາເລື່ອງຈົນໄດ້ ມັນຫາວິທີຂັດຂວາງຈົນໄດ້. ອາເມລິກາບໍ່ຢາກກວນດອກ ຮູຕີນີ້ນະ ເຂົາບໍ່ຢາກໃກ້ດອກ. ບາດນີ້ໂຊມາເລຍ ໂຊມາເລຍກໍມາກ່ຽວຂ້ອງ. ອາເມລິກາກໍເຫັນແລ້ວ ເຫັນແລ້ວ ມີໂຊມາເລຍ ມີຮູຕີ ມັນຊິມາກ່ຽວຂ້ອງກັນນີ້ນະ. ດັ່ງນີ້ ຄັ້ງນີ້ນະ ຄິດວ່າອາເມລິການີ້ໃຊ້ງົບປະມານ 1,150 ພັນລ້ານ ມິລິຢາຫັ້ນນະ ໝາຍຄວາມ 1,150 ມິລິຢາ ງົບປະມານການທະຫານຂອງອາເມລິກາປີ 2027 ສູງຜິດປະຫວັດ ຜິດປົກກະຕິໃນປະຫວັດສາດ. ນີ້ ດັ່ງນັ້ນ ການປາບປາມຜະເດັດການ ປາບປາມພວກຜີມານຊາຕານນີ້ ອາເມລິກາຈຳເປັນຕ້ອງໄດ້ເສຍເຫື່ອແຮງ ຕ້ອງໄດ້ທຸ່ມເທ ຕ້ອງໄດ້ເອົາໜັກ. ໂດນັລ ທຣຳ ຕ້ອງໃຈເດັດ. ຕາມຂ້າພະເຈົ້າຟັງວ່າ ມັນຂຶ້ນກັບໂດນັລ ທຣຳ ຈະຕັດສິນໃຈແລ້ວ ຄິດວ່າຄືນນີ້ ຫຼື ມື້ອື່ນ. ສົງໄສຕັດສິນໃຈແຕ່ຄືນນີ້ແລ້ວ ຕາມຂ້າພະເຈົ້າເບິ່ງນີ້ ເພາະວ່າເຫັນໂຄສົກປະຈຳທຳນຽບອອກມາເວົ້າ. ຂ້າພະເຈົ້າຟັງໃດ ຟັງໂຄສົກທຳນຽບອອກມາເວົ້ານີ້ວ່າ It's over ແລ້ວ ການເຈລະຈານີ້ໂອເວີໄປແລ້ວ ຄືຊິຈັດການແລ້ວ ຄືຊິຕົກລົງໃຊ້ການທະຫານ ເພື່ອເອົາສັນຕິພາບດ້ວຍການທະຫານ. ສັນຕິພາບດ້ວຍການເຈລະຈາບໍ່ເກີດຂຶ້ນ. ສັນຕິພາບດ້ວຍການຕໍ່ລອງບໍ່ເກີດຂຶ້ນ. ສັນຕິພາບດ້ວຍຄວາມລະມຸມລະມຳລະມ່ອມນີ້ບໍ່ເກີດຂຶ້ນແລ້ວ. ຕ້ອງເອົາສັນຕິພາບແບບຮຸນແຮງຄືອີຣັກນັ້ນແຫຼະ ຟາດຫົວໜ້າຕາຍ ເອົາຫົວໜ້າໄປແຂວນຄໍ. ອີຣັກເທົ່າດຽວນີ້ກໍບໍ່ມີແຮງຈະມາເຮັດສົງຄາມອີກ. ຊີເຣຍ ເຂົາກໍຈັດການກັບຫົວໜ້າແລ້ວ ບໍ່ມີແຮງມາເຮັດອີກແລ້ວ. ເຫຼືອໃຜບັດນີ້? ຮັລໂຫຼ ໂອ້ ຂໍໂທດເດີ ກຳລັງອອກລາຍການຢູ່ເດີ ຈັກໜ່ອຍຊິໂທກັບຄືນເດີ. ເຈົ້າ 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 ຂອບໃຈອ້າຍ.